ܐܢܐ ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ 11 ܣܦܪܝܐ. ܫܪܚ ܦܣܘܩܐ ܫܬܝܬܝܐ، ܕܪܫܐ ܬܠܝܬܝܐ. ܡܝܨܘܬܐ ܣܪܥܦܬܐ ܝܢ ܚܫܠܬܐ، ܬܪܘܝ ܝܠܗ ܚܕ. ܡܦܠܚܚ ܣܪܥܦܬܐ ܝܢ ܚܫܠܬܐ. ܐܝܬܠܢ ܣܪܥܦܬܐ ܡܦܠܚܚ ܠܗ ܓܘ ܪܒܐ ܓܓܠ̈ܐ ܦܪ̈ܝܫܐ. ܐܚܢܝ ܐܝܡܐ ܒܫܩܠܚ، ܐܝܬܠܢ ܡܐ ܛܦܣܢܬܐ ܕܒܘܝܢܝܐ، ܘܐܝܬܠܢ ܓܘ ܡܚܪܘܬܐ، فيزياء، ܘܡܦܠܚܚ ܓܘ ܩܢܘܡܝܐ. ܐܢܐ ܬܠܬܐ ܓܓܠ̈ܐ ܒܫܩܠܚ ܠܗܝ. ܛܦܣܢܬܐ ܒܘܝܢܝܐ ܕܐܟܝ ܝܠܗ، ܝܥܢܝ، ܕܐܡܪ مثلا ܐܫܟܚ ܓܝ ܐܢܐ ܓܢܝܐ ܕܡܓܝܫܢܐ ܠܐܬܐ، ܐܬܐ ܒܝܗܒܠ ܠܢ ܓܒ X ܫܘܝ ܚܕ ܡܢܝܢܐ. ܓܢܝܐ ܕܡܓܝܫܢܐ ܠܐܬܐ ܓܒ X ܫܘܝ ܚܕ ܡܢܝܢܐ. ܝܥܢܝ ܐܢ ܐܬܐ مثلا ܗܝܐ، ܐܢ ܪܣܡܚ ܠܗ ܒܘܝܢܝܐ، ܡܪܢ ܠܗ ܒܘܝܢܝܐ. ܛܦܣܢܬܐ ܒܘܝܢܝܐ. ܐܢ ܪܣܡܚ ܠܗ ܐܝ ܐܬܐ، X مربع ܝܬܝܪ ܚܕ. X مربع ܝܠܗ ܐܬܐ ܡܪܒܥܝܬܐ. ܝܬܝܪ ܚܕ ܝܠܗ ܓܪܫܬܐ ܠܝܡܝܢ، ܥܠ ܚܕܚܕܝܘܬܐ. ܐܝܕܢ ܐܬܐ ܕܝܢ ܦܝܫܐ ܗܕܟܐ. ܓܒ X ܫܘܝ ܚܕ، ܝܥܢܝ ܐܢ X ܫܩܠ ܠܝ ܐܘ ܣܪܢܐ ܕX، ܐܟܐ ܣܪܢܐ ܕY، ܐܢ X ܫܩܠ ܠܝ ܚܕ، ܗܘܠ ܡܪܐ ܓܒ ܕܐܘܐ ܢܘܩܙܐ ܕܝܠܗ X ܕܝ ܚܕ، ܗܘܠ ܡܪܐ ܬܘܩܠܬܐ ܕܐܘܐ، ܕܐܟܝ ܦܠܛܚ ܠܗ. ܬܘܩܠܬܐ ܕܐܘܐ. ܒܣ ܗܘ ܕܝܡܐ ܛܠܒܐ ܡܢܢ، ܗܘܠ ܛܠܒܐ ܒܣ ܡܐ، ܒܣ ܓܢܝܐ ܕܡܓܝܫܢܐ. ܩܕܡ ܕܐܡܪ ܟܬܒ ܠܝ ܬܘܩܠܬܐ ܕܬܪܝܨܐ ܡܓܝܫܢܐ ܠܗܕܟܐ ܠܐܬܐ. ܗܘܠ ܡܪܐ ܒܣ ܡܐ، ܐܫܟܚ ܓܢܝܐ ܕܡܓܝܫܢܐ. ܐܚܢܝ ܓܘ ܣܪܥܦܬܐ ܡܐ ܐܝܬܠܢ؟ ܓܘ ܣܪܥܦܬܐ ܐܝܬܠܢ، ܝܡܨܚ ܡܦܠܚܚ ܣܪܥܦܬܐ ܩܕ ܡܦܠܛܚ ܓܢܝܐ ܕܡܓܝܫܢܐ. ܩܢܘܢ ܝܠܗ ܡܐ؟ ܓܢܝܐ ܕܡܓܝܫܢܐ ܪܡܙܐ M ܝܠܗ ܣܪܥܦܬܐ ܩܕܡܝܬܐ ܓܒ ܢܘܩܙܐ ܓܝܫܬܐ. ܓܒ ܢܘܩܙܐ ܕܓܝܫܬܐ. ܡܐ ܡܥܢܐ ܓܒ ܢܘܩܙܐ ܕܓܝܫܬܐ؟ ܝܥܢܝ، ܦܠܛܢ ܣܪܥܦܬܐ ܩܕܡܝܬܐ، ܥܕܢܐ ܕܚܙܐ ܠܢ X ܗܘ ܓܘܗ، ܡܬܢ ܫܘܦܐ ܕX ܘܡܢܝܢܐ ܕܝܠܗ ܝܗܒܠܢ. ܐܘܐ ܝܠܗ ܢܘܩܙܐ ܕܓܝܫܬܐ، X ܗܘܠ ܝܗܒܠܢ ܗܕܟ. ܐܢ ܣܢܩ ܠܝ ܠY، ܐܘܐ ܢܘܩܙܐ ܡܬܘܢ ܓܘ ܐܬܐ، ܦܠܛܐ ܠܝ ܐܦ Y، F of X ܝܥܢܝ Y. ܦܠܛܐ ܠܢ ܐܦ Y، حسب ܡܐ ܕܝܘܢ ܣܢܝܩܐ. ܐܬܐ ܕܝܗܒܠ ܠܢ، ܗܘ ܐܬܐ ܒܝܗܒܠ ܠܢ، ܐܢܐ ܒܥܒܕܢ ܣܪܥܦܬܐ ܘܫܘܦܐ ܕܟܠ X ܡܬܘܢ ܗܘ ܡܢܝܢܐ. ܓܢܝܐ ܦܠܛ ܠܝ ܗܘ ܡܢܝܢܐ. ܐܘܪܚܐ ܫܠܝܐ ܝܠܗ ܐܝܐ. ܕܐܟܝ؟ ܐܘܪܚܐ ܡܦܠܚܬܐ ܕܣܪܥܦܬܐ. ܡܦܠܚܬܐ ܕܣܪܥܦܬܐ. ܕܝܡܐ ܛܠܒܐ ܡܢܢ ܡܪܐ ܐܫܟܚ ܓܢܝܐ ܕܡܓܝܫܢܐ ܠܐܬܐ ܓܒ X ܫܘܝ ܗܕܟܐ. ܕܐܟܝ ܒܥܒܕܢ ܫܪܝܬܐ ܕܝܗ؟ ܐܡܪܢ M ܫܘܝ ܣܪܥܦܬܐ ܩܕܡܝܬܐ ܓܒ ܢܘܩܙܐ ܓܝܫܬܐ. ܝܥܢܝ ܓܪܓ ܡܐ ܥܒܕܢ؟ ܣܪܥܦܬܐ ܩܕܡܝܬܐ ܡܦܠܛܢ ܕܐܝ ܐܬܐ. ܐܡܪܢ ܣܪܥܦܬܐ ܩܕܡܝܬܐ ܫܘܝ. ܣܪܥܦܬܐ ܕܐܝ ܐܬܐ ܡܐ ܝܠܗ؟ ܟܘܢܫܐ ܒܝܢ ܬܪܝ ܣܚ̈ܐ، ܐܝ ܐܣܐ ܝܠܗ ܦܝܫܐ ܬܪܝ X، ܝܬܝܪ ܣܝܦܪ. ܐܝܕܢ ܣܪܥܦܬܐ ܕܝܢ ܟܡܐ ܦܝܫܠܗ؟ ܬܪܝ X. ܕܝܗ ܒܕ ܐܡܪܢ M ܫܘܝ ܣܪܥܦܬܐ ܩܕܡܝܬܐ ܓܒ ܢܘܩܙܐ ܕܓܝܫܬܐ، ܫܘܦܐ ܕX ܡܐ ܡܬܘܢ؟ ܚܕ. ܐܝܕܢ ܦܝܫܐ ܬܪܝ ܒܘܬ ܚܕ ܦܝܫܠܗ ܬܪܝ. ܐܝܕܢ ܓܢܝܐ ܡܓܝܫܢܐ ܝܠܗ ܣܝܘܡܐ ܬܪܝ. ܘܐܢ ܚܙܚ ܓܢܝܐ ܗܘܠܗ ܣܩܐ ܥܠ، ܣܒܒ ܣܝܘܡܐ ܝܠܗ، ܟܠ ܥܕܢܐ ܡܐ ܡܢ ܐܠܬܚ ܒܐܣܚ ܠܥܠܠ. ܐܝܟܐ ܡܓܝܘܫ ܒܘܝܢܐ ܕܐܬܐ ܓܒ ܕܗܘ ܢܘܩܙܐ ܕܝܠܗ X ܫܘܝ ܚܕ. ܡܐܝܟܐ ܡܦܠܛܢ؟ ܣܪܥܦܬܐ ܩܕܡܝܬܐ ܒܬ ܥܒܕܢ ܣܝܦܪ، ܘX ܕܝܗܒܠܢ ܡܬܘܢ ܓܘ ܐܬܐ، ܦܠܛܐ ܠܢ ܐܝܐ ܣܪܥܦܬܐ، ܡܬܘܢ ܓܘ ܣܪܥܦܬܐ، ܦܠܛ ܠܢ ܐܘܐ ܓܢܝܐ. ܕܝܗ، ܐܝܐ واضح ܝܠܗ ܕܝܗ ܦܪܩ ܠܢ ܡܢ ܕܐܘܐ. ܐܢ ܐܡܪ، ܟܬܘܒ ܬܘܩܠܬܐ ܕܝܗ ܚܕ ܛܘܦܣܐ ܐܚܪܢܐ. ܛܠܒ ܟܬܘܒ ܬܘܩܠܬܐ ܕܡܓܝܫܢܐ. ܬܘܩܠܬܐ ܕܝܗ ܕܐܟܝ ܝܠܗ؟ ܩܕ ܡܦܠܛܢ ܬܘܩܠܬܐ ܕܝܗ ܣܢܝܩܐ ܝܘܢ ܠܡܐ؟ ܬܘܩܠܬܐ ܕܡܓܝܫܢܐ ܕܐܟܝ ܝܠܗ ܬܘܩܠܬܐ ܕܝܗ؟ Y ܫܘܝ MX ܝܬܝܪ B. Y ܫܘܝ MX ܝܬܝܪ B. ܓܪܓ ܗܘܐ ܠܝ ܓܢܝܐ، ܐܘܐ ܓܢܝܐ، ܘܓܪܓ ܗܘܐ ܠܝ B، ܝܥܢܝ ܩܛܥܬܐ ܕܝܗ ܥܡ ܣܪܢܐ ܬܪܝܢܐ. ܣܝܦܪ B. ܚܙܝ ܐܝܟܐ ܝܠܗ ܩܛܥܝܐ ܣܪܢܐ ܬܪܝ. ܩܛܥܬܐ ܕܝܗ ܥܡ ܣܪܢܐ ܬܪܝܢܐ، ܚܙܝ ܐܝܟܐ ܝܠܗ ܥܒܪܐ ܕܐܘܐ ܣܪܢܐ ܕy. ܓܪܓ ܡܐ ܗܘܐ ܠܝ؟ ܐܢܐ ܬܪܝ ܡܢܝܢ̈ܐ ܗܘܐ ܠܝ، ܐܢܐ ܬܪܘܝ ܗܘܐ ܠܝ، ܩܕ ܝܡܨܢ ܟܬܒܢ ܬܘܩܠܬܐ ܕܓܝܫܢܐ. ܐܝܐ ܝܠܗ ܬܘܩܠܬܐ ܕܡܐ؟ ܓܢܝܐ ܓܝܫܢܐ. ܐܝܕܢ ܣܢܝܩܐ ܝܘܢ ܠM ܘܣܢܝܩܐ ܝܘܢ ܩܛܥܬܐ ܕܝܗ ܥܡ ܣܪܢܐ ܬܪܝܢܐ. ܓܢܝܐ، ܕܐܟܝ ܡܦܠܛܚ ܠܗ ܓܢܝܐ؟ ܐܘܪܚܐ ܕܣܪܥܦܬܐ ܩܕܡܝܬܐ. ܐܘܪܚܐ ܕܣܪܥܦܬܐ ܩܕܡܝܬܐ. ܘܚܪܬܐ ܕܐܟܝ ܟܬܒܢ ܩܢܘܢ ܕܝܗ؟ ܐܝܬܠܢ ܐܝܐ ܬܘܩܠܬܐ ܕܓܢܝܐ ܕܓܝܫܢܐ، ܐܘܪܚܐ ܕܕܝܡܐ ܓܢܝܐ ܩܛܥܬܐ ܐܝܬܠܢ، ܗܘ ܫܩܝܠ ܠܗ ܩܡ ܕܐܟܝ، ܨܦܐ ܕ10 ܗܘ ܫܩܝܠ ܠܗ ܓܢܝܐ ܘܩܛܥܬܐ. ܘܐܝܬܠܢ ܡܐ، ܡܕܡ ܕܝܠܗ ܝܗܒܠܢ X، ܫܘܝܘܬܐ ܕX، ܡܬܒܢ ܓܘ ܐܬܐ ܦܠܛܐ ܠܝ ܫܘܝܘܬܐ ܕܡܐ؟ X ܘY. ܡܢܝܢܐ ܕܝܠܗ ܝܗܒܠܢ X ܗܘ ܒܝܗܒܠܢ ܡܢܝܢܐ، ܡܬܒܢ ܓܘ ܐܬܐ ܦܠܛ ܠܢ ܐܦ Y. ܐܘܐ ܢܘܩܙܐ ܦܝܫܠܗ X Y. X ܚܕ، Y ܚܕ. ܡܐ فائدة ܕܝܢ ܐܡܪܐ X ܚܕ Y ܚܕ؟ ܙܘܕܝܐ ܕܐܟܝ ܬܘܩܠܬܐ ܕܓܢܝܐ ܕܡܓܝܫܢܐ، ܕܐܟܝ ܝܠܗ ܬܘܩܠܬܐ ܕܡܓܝܫܢܐ ܠܐ ܓܢܝܐ. ܬܘܩܠܬܐ ܕܡܓܝܫܢܐ ܝܠܗ Y ܒܨܪ Y ܚܕ ܫܘܝ M X ܒܨܪ X ܚܕ. ܐܟܐ ܡܐ ܣܢܝܩܐ؟ ܗܘܢ ܣܢܝܩܐ ܠܦܠܛܢ ܓܢܝܐ، ܓܪܓ ܓܢܝܐ ܗܘܐ ܠܝ، ܗܘܢ ܣܢܝܩܐ ܠܐܘܐ X، ܗܘܢ ܣܢܝܩܐ ܠܕܐܘܐ Y. X ܚܕ ܗܘ ܒܝܗܒܠܢ، ܡܬܒܢ ܓܘ ܐܬܐ ܦܠܛܐ ܠܢ Y ܚܕ، ܟܬܒܢ ܬܘܩܠܬܐ ܕܝܗ ܦܝܫܐ ܠܢ ܬܘܩܠܬܐ ܕܡܐ؟ ܡܓܝܫܢܐ. ܝܥܢܝ خطوات ܕܐܟܝ ܝܠܗ خطوات؟ ܦܣܘܥܝܬܐ ܟܠܝܬܐ. أولا ܡܐ ܬܘܕܚ؟ ܡܚܠܦܚ، ܡܚܠܦ X ܓܘ ܐܬܐ. ܩܢܚ ܡܐ؟ ܩܢܚ ܥܠ Y. ܐܘܐ ܢܘܩܙܐ X ܚܕ، Y ܚܕ، ܒܩܢܚ ܥܠ ܕܐܘܐ. ܚܪܬܐ ܐܡܪܚ ܓܢܝܐ ܕܓܝܫܢܐ ܫܘܝ ܣܪܥܦܬܐ ܩܕܡܝܬܐ ܓܒ ܢܘܩܙܐ ܕܓܝܫܬܐ. ܣܪܥܦܬܐ ܩܕܡܝܬܐ ܓܒ ܢܘܩܙܐ ܕܓܝܫܬܐ، ܝܥܢܝ ܣܪܥܦܬܐ، ܐܝ ܐܬܐ ܕܝܗܒܠܢ ܬܘܕܢ ܣܪܥܦܬܐ. ܫܘܦܐ ܕܟܠ X ܚܙܢ ܡܬܒܢ ܐܘ ܢܘܩܙܐ ܕܝܠܗ ܝܗܒܠܢ ܘܫܘܝܘܬܐ ܕܝܠܗ ܝܗܒܠܢ. ܐܘܐ M ܦܠܛ ܠܗ. خطوة ܬܠܬܐ ܘآخر خطوة ܕܐܡܪܚ Y ܒܨܪ Y ܚܕ ܫܘܝ M ܒܘܬ X ܒܨܪ X ܚܕ. ܫܘܦܐ ܕY ܚܕ ܘX ܚܕ ܘM ܡܬܒܚ ܠܗ ܘܦܪܫܠܗ ܐܝܐ ܬܘܩܠܬܐ ܕܡܓܝܫܢܐ ܕܝܠܗ ܛܠܒܐ ܡܢܢ. ܐܝܐ ܝܠܗ ܒܐܘܪܚܐ ܕܓܢܝܐ ܩܛܥܬܐ، ܐܝܐ ܝܠܗ ܒܐܘܪܚܐ ܕܡܐ؟ ܓܢܝܐ ܘܢܘܩܙܬܐ. ܘܐܢ ܗܘܐ ܠܢ ܬܪܝ ܢܘܩܙ̈ܐ، ܕܐܟܝ ܡܦܠܛܢ ܩܢܘܢ ܕܓܢܝܐ، ܕܐܡܪܢ Y ܬܪܝ ܒܨܪ Y ܚܕ ܪܫ X ܬܪܝ ܒܨܪ X ܚܕ. ܘܡܬܒܢ ܐܟܐ. ܐܚܢܝ ܠܐ ܝܘܚ ܣܢܝܩܐ ܠܗ، ܐܚܢܝ ܝܘܚ ܣܢܝܩܐ ܠܡܐ؟ ܒܣ ܐܢܐ ܬܠܬܐ خطوات. X ܒܝܗܒܠܢ ܡܬܒܢ ܓܘ ܐܬܐ ܦܠܛܝ ܢܘܩܙܐ، ܚܪܬܐ ܓܢܝܐ ܫܘܝ ܣܪܥܦܬܐ ܩܕܡܝܬܐ، ܚܪܬܐ ܬܘܩܠܬܐ ܕܓܢܝܐ ܕܡܓܝܫܢܐ. ܕܝܐ ܐܢ ܛܠܒ ܡܢܢ ܟܬܘܒ، ܝܢ ܐܫܟܚ، ܠܐ ܓܢܝܐ ܕܡܓܝܫܢܐ، ܐܫܟܚ ܬܘܩܠܬܐ ܕܡܓܝܫܢܐ. ܐܫܟܚ ܬܘܩܠܬܐ ܕܡܓܝܫܢܐ ܠܡܐ؟ ܠܕܐܝܐ ܐܬܐ ܓܒ ܢܘܩܙܐ X ܫܘܝ ܚܕ. ܐܢܐ ܡܐ ܒܬ ܥܒܕܢ؟ ܫܪܝܬܐ ܕܝܗ ܕܐܟܝ ܒܬ ܥܒܕܚ ܠܗ خطوات ܕܝܗ؟ ܐܕܟ ܐܡܪܚ أول خطوة ܡܐ ܒܬ ܥܒܕܚ؟ X ܡܬܒܚ ܠܗ ܓܘ ܐܬܐ. ܦܝܫܐ ܘF of X ܝܥܢܝ Y، F of ܚܕ، ܚܙܝ ܫܘܦܐ ܕX ܡܬܒܢ ܚܕ، ܦܝܫܐ ܚܕ ܡܪܒܥܐ ܝܬܝܪ ܚܕ ܦܝܫܠܗ ܟܡܐ؟ ܚܕ ܡܪܒܥܐ ܚܕ، ܝܬܝܪ ܚܕ ܬܪܝ. ܐܝܕܢ ܢܘܩܙܐ ܕܝܗ ܦܝܫܠܗ X ܚܕ، Y ܬܪܝ. ܐܘܐ ܢܘܩܙܐ ܦܝܫܠܗ X ܚܕ، Y ܚܕ. ܐܘܐ ܢܘܩܙܐ. ܦܣܘܥܬܐ ܬܪܝ ܡܐ ܒܬ ܥܒܕܚ؟ ܐܡܪܚ ܓܢܝܐ ܫܘܝ ܣܪܥܦܬܐ ܩܕܡܝܬܐ. ܘܒܬ ܐܡܪܢ ܓܢܝܐ ܫܘܝ. ܡܐ ܣܪܥܦܬܐ ܕܝܢ؟ ܣܪܥܦܬܐ ܩܕܡܝܬܐ ܬܪܝ X. ܐܝܕܢ ܦܝܫܐ ܬܪܝ X. ܘܓܒ ܢܘܩܙܐ ܕܝܢ ܚܕ، ܬܪܝ، ܡܐ ܒܬ ܐܡܪܚ ܓܢܝܐ ܦܝܫܐ، ܝܥܢܝ ܫܘܦܐ ܕx ܐܢ ܣܢܩ ܠܝ ܡܬܒܢ ܚܕ. ܡܐ ܡܬܒܢ؟ ܦܝܫܐ ܬܪܝ ܒܘܬ ܚܕ ܦܝܫܠܗ ܬܪܝ. إذن ܓܢܝܐ ܦܝܫܠܗ ܬܪܝ. ܓܢܝܐ ܐܝܬܠܝ ܘܢܘܩܙܐ ܐܝܬܠܝ، ܚܠܨ ܠܗ. ܬܐ ܐܡܪܚ ܬܘܩܠܬܐ ܓܝܫܢܐ ܝܠܗ y ܒܨܪ y ܚܕ ܫܘܝ m ܒܘܬ x ܒܨܪ x ܚܕ. ܐܘܐ ܓܪܓ ܡܬܒܚ ܠܗ. ܬܐ ܐܡܪܚ y ܒܨܪ ܫܘܦܐ ܕy ܚܕ، ܗܘ ܝܠܗ ܬܪܝ، ܫܘܝ m ܐܝܬܠܝ x ܒܨܪ ܫܘܦܐ ܕx ܚܕ، ܗܘ ܡܢܝܢܐ. ܐܝ ܝܠܗ ܬܘܩܠܬܐ ܕܓܝܫܢܐ. ܒܘܫ ܠܚܘܡܬܐ، ܘܨܘܪܬܐ ܒܘܫ ܠܚܘܡܬܐ، ܓܪܓ ܥܒܕܢ ܗܕܟܐ ܨܘܪܬܐ ܕܡܐ؟ ܓܢܝܐ، ܩܛܥܬܐ y ܫܒܩܢ ܒܓܢܗ ܘܐܢ ܐܚܪܢܐ ܒܓܢܗ. إذن y ܒܫܒܩܢ ܒܓܢܗ ܘܐܘܐ ܒܥܒܕܚ ܠܗ ܥܦ ܒܬܪܘܝ. إذن y ܒܨܪ ܬܪܝ ܫܘܝ ܬܪܝ x ܒܨܪ ܬܪܝ، ܚܙܝ، ܬܪܝ x ܒܨܪ ܬܪܝ. ܗܘ ܡܢܝܢܐ ܐܙܠ ܠܐܟܐ، ܦܝܫܐ y ܫܘܝ ܬܪܝ x. ܐܝ ܡܪܐ ܝܠܗ ܒܨܪ ܬܪܝ، ܐܘܐ ܓܠܘܙܐ ܬܪܝ ܐܙܠ ܠܐܟܐ ܦܝܫ ܣܝܘܡܐ ܬܪܝ. إذن ܬܐ ܙܝ ܡܘܚܕܕܐ. ܬܘܩܠܬܐ ܕܝܗ ܝܠܗ ܡܐ؟ ܬܪܝ x. ܐܝ ܝܠܗ ܬܘܩܠܬܐ ܕܓܝܫܢܐ. ܝܠܗ ܬܘܩܠܬܐ ܕܓܝܫܢܐ. ܕܝܗ ܐܢ ܛܠܒ ܠܗ ܚܕ ܡܢܕܝ ܐܚܪܢܐ ܡܢܢ. ܐܢ ܛܠܒ ܠܗ ܡܐ ܝܠܗ ܬܘܩܠܬܐ ܕܓܝܫܢܐ ܥܡܘܕܝܐ ܥܠܗ. ܬܘܩܠܬܐ ܕܓܝܫܢܐ ܥܡܘܕܝܐ ܥܠܗ. ܙܘ ܡܘܕܟܝ ܝܠܗ ܓܝܫܢܐ ܥܡܘܕܝܐ ܥܠܗ؟ ܡܪܐ ܝܠܗ ܐܘܐ ܓܝܫܢܐ ܠܐ ܐܬܐ. ܥܡܘܕܝܐ ܥܠܗ ܐܝܡܐ ܝܠܗ؟ ܐܘܐ ܕܝܠܗ ܗܕܟܐ عدل. ܥܡܘܕܝܐ ܥܠܗ ܐܝܡܐ ܝܠܗ؟ ܐܘܐ ܕܝܠܗ عدل ܕܐܘܐ، ܝܥܢܝ ܕܝܠܗ ܙܩܝܦܐ ܠܕܐܘܐ ܬܪܝܨܐ. ܐܘܐ ܝܠܗ ܓܢܝܐ ܡܓܝܫܢܐ، ܐܘܐ ܝܠܗ ܓܢܝܐ ܡܓܝܫܢܐ ܥܡܘܕܝܐ ܥܠܗ. ܐܝܓܗ ܐܘܐ نفس ܕܡܢܕܝ ܐܝܬܠܝ، نفس ܕܫܪܝܬܐ ܐܝܬܠܝ، ܒܣ ܕܐܢ ܡܦܠܛܢ ܩܐ ܥܡܘܕܝܐ، ܓܪܓ ܓܢܝܐ ܥܡܘܕܝܐ ܡܦܠܛܚ ܠܢ. ܓܪܓ ܓܢܝܐ ܥܡܘܕܝܐ ܡܦܠܛܢ ܠܗ. ܡܐ ܐܝܬ ܚܝܢܘܬܐ ܒܝܢ ܕܐܘܐ ܓܢܝܐ ܘܕܐܘܐ ܓܢܝܐ؟ ܓܢܝܐ ܕܐܘܐ ܬܪܝܨܐ ܘܓܢܝܐ ܕܐܘܐ ܬܪܝܨܐ. ܙܘ ܡܚܝܢܘܬܐ. ܐܢ ܓܢܝܐ ܕܐܘܐ ܬܪܝܨܐ ܡܓܝܫܢܐ ܗܘܐ ܬܪܝ، ܓܢܝܐ ܥܡܘܕܝܐ، ܬܘܕܢ ܓܘܢܐ ܙܪܩܐ، ܙܘ. ܐܘܐ ܓܘܢܐ ܙܪܩܐ، ܓܢܝܐ ܕܐܟܝ ܝܠܗ؟ ܓܢܝܐ ܝܠܗ ܬܪܝ. ܐܘܐ ܬܪܝܨܐ ܓܢܝܐ ܕܝܗ ܕܐܟܝ ܝܠܗ؟ ܬܪܝܨܐ ܓܢܝܐ ܕܝܗ ܝܠܗ، ܡܪܐ ܝܠܗ ܬܪܝ ܒܪܫ ܚܕ ܐܘܐ، ܐܘ ܦܝܫ ܚܕ ܒܪܫ ܬܪܝ، ܝܥܢܝ ܡܩܠܒܚ ܠܗ. ܐܘܐ ܐܢ ܗܘ ܣܝܘܡܐ، ܐܘ ܦܝܫ ܓܠܘܙܐ. ܓܢܝܐ ܕܐܘܐ ܐܢ ܗܘ ܬܪܝ، ܐܚܪܢܐ ܚܕ ܒܪܫ ܬܪܝ ܘܓܠܘܙܐ. ܐܢ ܓܢܝܐ ܡܓܝܫܢܐ ܗܘܐ ܬܠܬܐ ܒܪܫ ܐܪܒܥܐ، ܓܠܘܙܐ. ܓܢܝܐ ܥܡܘܕܝܐ ܥܠܗ ܦܝܫ ܟܡܐ؟ ܐܪܒܥܐ ܒܪܫ ܬܠܬܐ. ܐܪܒܥܐ ܒܪܫ ܬܠܬܐ. ܐܘܐ ܓܠܘܙܐ ܝܠܗ، ܐܘ ܦܝܫ ܣܝܘܡܐ. ܝܥܢܝ ܐܢܐ ܒܩܠܒܝ ܘܝܕܥܐ ܙܝ ܫܚܠܦ. ܐܘܐ ܝܠܗ ܓܢܝܐ ܕܡܐ؟ ܥܡܘܕܝܐ. ܡܕܡ ܓܢܝܐ ܥܡܘܕܝܐ ܡܝܕܥܚ ܠܗ، ܗܪ نفس ܬܘܩܠܬܐ ܒܟܬܒܚ ܠܗ، ܒܣ ܫܘܦܐ ܕܐܝܡ ܫܚܠܦܚ ܠܗ. ܝܥܢܝ ܕܝܗ ܐܢ ܛܠܒ ܠܗ ܛܘܦܣܐ، ܐܫܟܚ ܬܘܩܠܬܐ ܓܢܝܐ ܥܡܘܕܝܐ ܥܠ ܕܐܘܐ ܓܢܝܐ ܡܓܝܫܢܐ. ܬܘܩܠܬܐ ܕܐܘܐ ܕܐܟܝ ܡܦܠܛܚ ܠܗ؟ ܬܐ ܡܐ ܒܬ ܥܒܕܢ؟ ܬܐ نفس ܛܘܦܣܐ، نفس خطوات ܒܬ ܥܒܕܢ. X ܡܬܒܢ ܓܘ ܐܬܐ ܦܠܛܐ ܠܝ Y. ܚܪܬܐ، ܣܪܥܦܬܐ ܩܕܡܝܬܐ، M ܫܘܝ ܣܪܥܦܬܐ ܩܕܡܝܬܐ، ܐܢ ܦܠܛܚ ܠܗ ܬܪܝ X، M ܦܝܫܐ ܠܢ ܬܪܝ X. ܚܪܬܐ، M ܟܡܐ ܦܠܛ ܠܗ؟ M ܫܘܝ ܬܪܝ. ܐܘ M ܓܢܝܐ ܕܐܘܐ ܡܓܝܫܢܐ. ܐܢܐ ܕܘܢ ܓܢܝܐ ܕܥܡܘܕܝܐ ܥܠܗ، ܦܝܫܐ ܚܕ ܒܪܫ ܬܪܝ ܓܠܘܙܐ. ܝܥܢܝ ܫܘܦܐ ܕܐܝ ܬܪܝ، ܕܐܟܝ ܒܫܪܢ، ܕܐܡܪܢ ܓܢܝܐ ܦܠܛ ܚܕ ܒܪܫ ܬܪܝ ܓܠܘܙܐ. ܚܪܬܐ ܕܐܡܪܢ Y ܒܨܪ Y ܚܕ ܫܘܝ M ܒܘܬ X ܒܨܪ X ܚܕ. نفس ܕܡܢܕܝ، ܐܝܐ ܗܘܠܗ ܦܠܛ ܠܝ ܟܡܐ ܬܪܝ ܝܠܗ، ܐܝܐ ܐܟܐ ܗܘܠܗ ܦܝܫܬܐ ܬܪܝ، ܐܟܐ ܗܘܠܗ ܦܝܫܬܐ ܚܕ. ܒܣ ܫܘܦܐ ܕܐܝܐ M، ܫܝܦܢ ܠܗ، ܐܝܐ ܐܟܐ ܐܘ ܡܢܝܢܐ، ܕܥܒܕܢ ܓܠܘܙܐ ܚܕ ܒܪܫ ܬܪܝ. ܐܝܐ ܝܠܗ ܬܘܩܠܬܐ ܕܕܝܡܐ، ܓܢܝܐ ܥܡܘܕܝܐ ܥܠ، ܬܘܩܠܬܐ ܬܪܝܨܐ ܥܡܘܕܝܐ ܥܠ ܓܢܝܐ ܬܪܝܨܐ ܡܓܝܫܢܐ. ܬܘܩܠܬܐ ܬܪܝܨܐ ܥܡܘܕܝܐ ܥܠ ܬܪܝܨܐ ܡܓܝܫܢܐ. ܗܝܓܗ ܗܕܟܐ ܒܝܗܒܠ ܠܢ ܛܘܦܣܐ. ܒܝܗܒܠ ܠܢ ܬܘܩܠܬܐ، ممكن طالب ܡܢܢ ܦܐܫܟܚ ܓܢܝܐ ܕܡܓܝܫܢܐ ܓܒ ܕܘ ܢܘܩܙܐ، ܝܢ ܓܒ X. ܫܘܝ ܗܕܟܐ. ܐܢܐ ܡܐ ܒܬ ܥܒܕܢ؟ ܒܣ ܡܬܒܢ ܫܘܦܐ ܕX ܓܘ ܕܗܘ ܢܘܩܙܐ ܦܠܛܐ ܠܝ Y. ܘܡܐ ܒܬ ܥܒܕܢ؟ ܬܘܢ M ܫܘܝ ܣܪܥܦܬܐ ܩܕܡܝܬܐ. ܗܪ ܓܘ ܒܠ. ܫܘܦܐ ܕX ܡܬܒܢ ܓܘ ܣܪܥܦܬܐ ܦܠܛ ܠܗ ܓܢܝܐ. ܝܥܢܝ حتى لو ܡܚܠܦܬܐ ܕY ܙܐ، ܒܣ M ܫܘܝ ܣܪܥܦܬܐ ܩܕܡܝܬܐ ܦܠܛ ܠܝ ܓܢܝܐ. ܐܢ ܛܠܒ ܠܝ ܬܘܩܠܬܐ ܕܡܓܝܫܢܐ، ܐܝ ܒܝܢܐ ܡܐ ܒܬ ܥܒܕܢ؟ X ܡܬܒܢ ܓܘ ܐܬܐ ܦܠܛ ܠܝ ܢܘܩܙܐ، ܚܪܬܐ M ܫܘܝ ܣܪܥܦܬܐ ܩܕܡܝܬܐ، ܐܦ M ܦܠܛ ܠܗ، ܘܟܬܒܢ ܬܘܩܠܬܐ Y ܒܨܪ Y ܚܕ ܫܘܝ M X ܒܨܪ X ܚܕ. ܐܢ ܐܡܪܗ ܓܢܝܐ ܥܡܘܕܝܐ ܥܠܗ، ܒܣ ܐܝܐ M ܕܝܚ ܡܦܠܛ ܠܗ، ܒܣ M ܕܝܚ ܡܦܠܛ ܠܗ، ܫܝܦܢ ܠܗ، ܡܐ ܒܬ ܥܒܕܢ؟ ܡܩܠܒܢ ܠܗ ܘعكس إشارة، ܫܚܠܦܢ ܠܗ. ܐܢ ܝܠܗ ܣܝܘܡܐ ܒܬ ܥܒܕܢ ܗܦܟܐ ܕܝܗ ܓܠܘܙܐ، ܐܢ ܝܠܗ ܓܠܘܙܐ ܒܬ ܥܒܕܢ ܣܝܘܡܐ. ܐܢ ܝܠܗ ܬܪܝ ܒܪܫ ܚܕ ܦܝܫܐ ܚܕ ܒܪܫ ܬܪܝ. ܐܢ ܝܠܗ 10 ܒܪܫ 5 ܒܬ ܥܒܕܢ، 10 ܒܪܫ 7 ܒܬ ܥܒܕܢ 7 ܒܪܫ 10. ܟܠ ܡܢܕܝ ܕܝܠܗ ܡܩܠܒܚ ܠܗ. ܓܢܝܐ ܦܠܛ ܠܢ ܐܘ ܥܡܘܕܝܐ، ܘܬܘܩܠܬܐ ܒܟܬܒܢ نفس ܕܡܢܕܝ، ܒܣ ܫܘܦܐ ܕܗܘ ܓܢܝܐ ܕܝܠܗ ܦܠܝܛܐ ܠܗ. ܐܝ ܝܠܗ ܓܢܝܐ ܥܡܘܕܝܐ ܥܠܗ. ܐܝ ܡܬܠܢ، ܐܝ ܛܦܣܢܬܐ ܒܘܝܢܝܐ، ܝܢ ܛܦܣܢܬܐ ܕܒܘܝܢܐܝܬ. ܕܝܐ، ܐܢ ܡܦܠܚܚ ܠܗ ܣܪܥܦܬܐ ܓܘ ܩܢܘܡܝܐ، ܝܢ ܓܘ ܡܚܪܘܬܐ، فيزياء ܡܦܠܚܚ. ܐܢ ܡܦܠܚܚ ܠܗ ܣܪܥܦܬܐ ܓܘ فيزياء، ܚܙܘܡܐ ܕܐܟܝ ܡܦܠܚܚ ܠܗ. ܡܦܠܚܚ ܠܗ، ܐܝܬܠܢ ܬܠܬܐ ܐܬ̈ܐ ܓܘ ܕܐܝܐ ܕܘ ܡܠܘܐܐ ܕܝܢ. ܬܠܬܐ ܐܬ̈ܐ. ܐܝܡܐ ܝܠܗ ܐܬܐ ܕܝܢ؟ ܐܝܡܐ ܝܠܗ ܐܬܐ ܕܝܢ؟ ܐܝܬܠܢ ܐܬܐ ܩܕܡܝܬܐ، S of t. ܐܢܐ ܝܠܗ ܕܘܪܫܐ ܐܣܝܪܐ ܒܙܒܢܐ. ܡܢ ܗܕܟ ܝܘܚ ܡܦܠܘܚܐ t، time. ܡܢ ܗܕܟ ܫܘܦܐ ܕX ܠܐ ܡܬܒܚ X، ܡܫܚܠܦܐ ܐܚܪܢܐ ܕܝܢ ܝܠܗ t. ܝܥܢܝ نفس ܕX ܝܠܗ، ܟܘ ܫܘܚܠܦܐ ܠܝܬ، ܒܣ ما دام ܕܝܠܗ ܐܣܝܪܐ ܒܙܒܢܐ ܐܢܐ، ܡܢ ܗܕܟ ܟܐ ܡܦܠܚܚ t. إذن ܐܝܐ S t ܝܠܗ ܡܐ؟ ܐܬܐ ܫܘܦܐ ܓܘܫܡܐ. ܕܗܕܟ. ܐܬܐ ܐܚܪܝܬܐ ܐܝܬܠܢ V t. V of t. ܐܬܐ ܐܚܪܝܬܐ ܐܝܬܠܢ V of t. ܐܘ ܐܝܡܐ ܐܬܐ ܝܠܗ؟ ܐܬܐ ܣܘܪܗܒܐ. ܐܬܐ ܣܘܪܗܒܐ ܓܘܫܡܐ، ܣܘܪܗܒܐ ܕܝܗ. ܘܩܕܡܝܬܐ ܫܘܦܐ ܕܝܗ، ܘܐܚܪܝܬܐ ܣܘܪܗܒܐ ܕܝܗ، ܚܙܐ ܟܡܐ ܝܠܗ سريع، ܟܡܐ ܝܠܗ بطيء ܘܗܕܟܐ. ܣܘܪܗܒܐ ܕܝܗ. ܐܬܐ ܐܚܪܝܬܐ ܐܝܬܠܢ A of t. ܐܘܐ ܝܠܗ ܣܪܗܒܬܐ، ܐܬܐ ܣܪܗܒܬܐ. ܐܬܐ ܣܪܗܒܬܐ ܕܐܘܐ ܚܙܚ ܡܐ ܫܘܚܠܦܐ ܝܠܗ ܒܪܝܐ ܓܘ ܣܘܪܗܒܐ ܕܝܗ. ܚܙܚ ܣܘܪܗܒܐ ܕܝܗ ܕܐܟܝ ܝܠܗ ܦܝܫܐ، زيادة، ܒܨܪܐ ܘܗܕܟܐ. ܡܐ ܫܘܚܠܦܐ ܝܠܗ ܒܪܝܐ. ܐܢܐ ܬܠܬܐ ܐܬ̈ܐ ܡܦܠܚܚ ܠܗܝ. ܡܐ ܐܬܚܝܢܘܬܐ ܒܝܢ ܕܐܢܐ ܬܠܬܐ ܐܬ̈ܐ؟ ܙܘ. ܐܢ ܗܘܐ ܠܢ ܐܬܐ ܕS of t. ܐܢ ܣܢܩ ܠܝ ܕܡܦܠܛ ܐܘ ܫܘܦܐ ܕܝܗ. ܐܢ ܣܢܩ ܠܝ ܕܡܦܠܛܢ ܣܘܪܗܒܐ ܕܝܗ، ܐܢ ܚܙܚ ܟܡܐ ܝܠܗ سريع ܘܗܕܟܐ. ܡܐ ܒܬ ܥܒܕܢ؟ ܒܬ ܥܒܕܢ ܣܪܥܦܬܐ، ܐܝ ܐܬܐ ܕܝܠܗ ܗܝܠܢ، ܒܬ ܥܒܕܢ ܣܪܥܦܬܐ، ܦܠܛܐ ܠܢ ܣܘܪܗܒܐ ܕܝܗ. ܐܢ ܣܘܪܗܒܐ، ܣܢܩ ܠܝ ܕܡܦܠܛܢ ܣܪܗܒܬܐ، ܐܝܐ ܣܪܥܦܬܐ. ܐܢ ܣܘܪܗܒܐ ܣܢܩ ܠܝ ܕܡܦܠܛܢ ܣܪܗܒܬܐ، ܡܐ ܦܝܫܐ؟ ܐܘ ܦܝܫܐ ܠܢ A of T. ܝܥܢܝ ܕܐܟܝ، ܐܢ ܗܘܐ ܠܢ ܐܬܐ ܫܘܦܐ ܕܓܘܫܡܐ ܐܘ ܒܝܗܒܠ ܠܢ ܐܬܐ ܫܘܦܐ ܕܓܘܫܡܐ، ܐܡܪ ܐܫܟܚ ܣܘܪܗܒܐ. ܕܐܟܝ ܦܠܛܢ ܣܘܪܗܒܐ؟ ܓܘ ܪܘܦܦܐ ܚܡܝܫܝܐ. ܐܢܐ ܐܝ ܐܬܐ ܒܥܒܕܢ ܠܗ ܣܪܥܦܬܐ ܘܫܘܦܐ ܕT ܡܬܒܢ 5. ܐܢ ܛܠܒ ܠܗ، ܐܢ ܐܡܪ ܐܬܐ ܫܘܦܐ ܕܓܘܫܡܐ ܝܠܗ، ܒܝܗܒܠ ܠܢ ܐܬܐ، ܐܡܪ ܐܫܟܚ ܡܣܪܗܒܬܐ ܓܒ ܪܘܦܦܐ ܥܣܝܪܝܐ. ܐܢܐ ܡܐ ܒܬ ܥܒܕܢ؟ ܡܢ S ܡܫܚܠܦܢ ܠܗ ܠV ܣܪܥܦܬܐ ܩܕܡܝܬܐ، ܡܫܚܠܦܢ ܠܗ ܠA ܣܪܥܦܬܐ ܬܪܝܢܬܐ، ܘܚܪܬܐ ܫܘܦܐ ܕT ܡܬܒܢ، ܐܘ ܪܘܦܦܐ ܕܝܠܗ ܝܗܒܠܢ ܡܬܒܚ 10. ܚܙܚ ܟܡܐ ܐܘ ܛܠܒ ܡܢܢ. ܐܝܐ ܐܝܬܠܢ ܚܝܢܘܬܐ ܒܝܢ ܕܐܘܐ. ܝܥܢܝ ܡܢ S ܩܕ ܡܛܢ ܠA، ܓܪܓ ܡܐ ܥܒܕܢ؟ ܬܪܝ ܓܗ̈ܐ ܥܒܕܢ ܣܪܥܦܬܐ. ܐܝ ܚܕ ܣܪܥܦܬܐ، ܐܝ ܣܪܥܦܬܐ ܬܪܝܢܬܐ. ܕܐܟܝ ܫܩܝܠܝ ܣܪܥܦܬܐ ܩܕܡܝܬܐ ܘܣܪܥܦܬܐ ܬܪܝܢܬܐ. ܐܝܕܢ ܬܪܝ ܓܗ̈ܐ ܒܬ ܥܒܕܚ ܣܪܥܦܬܐ. ܡܢ S ܡܛܢ ܠA. ܕܝܐ ܐܢ ܗܘܐ، ܐܢ ܝܗܒܠ ܠܢ ܛܘܦܣܐ، ܡܐ ܝܗܒܠ ܠܢ ܛܘܦܣܐ؟ ܗܘܠ ܡܪܐ ܐܬܐ ܕܫܘܦܐ ܕܓܘܫܡܐ. طبعا ܚܕ ܡܢܕܝ ܐܚܪܢܐ، ܝܥܢܝ، ܟܠܗ ܕܝܘܚ ܫܩܠܐ ܐܢܐ، ܕܝܘܚ ܫܩܠܐ، ܡܐ ܐܝܬܠܢ ܫܘܦܐ ܕܓܘܫܡܐ ܘܣܘܪܗܒܐ ܣܪܗܒܬܐ، ܙܘܥܐ ܕܗܘ ܓܘܫܡܐ ܥܠ ܚܛܐ ܬܪܝܨܐ. ܝܥܢܝ ܐܚܢܝ ܕܝܘܚ ܫܩܠܐ ܡܐ؟ ܓܘܫܡܐ ܙܐܥ ܥܠ ܚܛܐ ܬܪܝܨܐ. ܐܝܓܗ ܐܢ ܗܘ ܝܗܒܠ ܠܢ ܛܘܦܣܐ، ܐܡܪ ܐܬܐ ܕܫܘܦܐ ܕܓܘܫܡܐ، ܐܬܐ ܕܫܘܦܐ ܕܓܘܫܡܐ، S of T، ܝܗܒܠ ܠܢ ܬܘܩܠܬܐ ܘܛܠܒ ܡܐ؟ ܛܠܒ ܣܘܪܗܒܐ ܘܡܣܪܗܒܬܐ. ܕܐܟܝ ܕܝܡܐ ܛܘܦܣܐ، مثلا S of T ܗܘ T ܐܣ 4، ܒܨܪ 3 ܬܝܡ 4. S of T ܗܘܝܐ T ܐܣ 4، ܒܨܪ 3 ܬܝܡ 4، ܒܨܪ ܝܬܝܪ ܐܝܡܐ، ܝܬܝܪ 2. ܐܝܐ ܐܬܐ ܡܐ؟ ܫܘܦܐ ܕܓܘܫܡܐ، ܚܨܐ ܓܘܫܡܐ ܕܝܗ ܐܝܟܐ ܝܠܗ ܓܘ ܟܠ ܪܘܦܦܐ. ܐܝܐ ܐܬܐ ܫܘܦܐ ܕܓܘܫܡܐ ܙܐܥ ܥܠ ܚܛܐ ܬܪܝܨܐ. ܡܐ ܛܠܒܐ ܡܢܢ؟ ܐܫܟܚ ܫܘܦܐ ܕܓܘܫܡܐ ܘܣܘܪܗܒܐ ܘܡܣܪܗܒܬܐ ܒܬܪ ܫܒܥܐ ܪ̈ܘܦܦܐ ܡܢ ܙܘܥܐ. ܝܥܢܝ ܗܘ ܡܐ ܛܠܒܐ ܡܢܢ؟ ܫܘܦܐ ܕܗܘ ܓܘܫܡܐ، ܓܗ ܚܨܐ ܡܐ ܓܘܫܡܐ ܝܠܗ؟ ܪܕܝܬܐ ܝܠܗ، ܟܡܐ ܕܗܘܐ ܠܢ. ܪܕܝܬܐ ܝܠܗ، ܟܡܐ ܕܗܘܐ ܠܢ. ܕܐܟܝ ܕܥܒܕܚ ܠܢ، ܦܠܛܚ ܠܗ ܫܘܦܐ ܕܝܗ ܚܙܚ ܟܡܐ ܝܠܗ، ܟܡܐ ܦܠܛ ܫܘܦܐ، ܣܘܪܗܒܐ ܘܣܪܗܒܬܐ. ܐܟܐ ܐܝܬܠܢ ܚܕ ܡܢܕܝ ܐܚܪܢܐ، ܚܕܝܘܬܐ ܕܝܐ، ܚܕܝܘܬܐ ܕܫܘܦܐ ܕܓܘܫܡܐ ܝܠܗ ܡܬܪܐ، ܗܕܟܐ ܡܬܪܐ، ܝܥܢܝ ܗܕܟܐ ܟܝܠܘܡܬܪܐ حسب ܛܘܦܣܐ ܕܝܗܒܠ ܠܢ. مثلا S ܒܣ ܡܦܠܚܢ ST، ܡܦܠܚܢ ܗܕܟܐ ܡܬܪܐ. VT ܝܠܗ ܡܐ؟ ܡܬܪܐ ܪܫ ܪܘܦܦܐ، ܝܢ ܟܝܠܘܡܬܪܐ ܪܫ ܫܥܬܐ. ܐܢܐ حسب ܕܗܘ ܕܝܗܒܠܢ. ܐܟܐ ܐܝܬܠܢ ܡܐ؟ ܡܪܒܥܐ ܕܝܗ. ܡܬܪܐ ܪܫ ܪܘܦܦܐ ܡܪܒܥܐ ܝܢ ܟܝܠܘܡܬܪ ܪܫ ܪܘܦܦܐ، ܪܫ ܣܥܬܐ ܡܪܒܥܐ. ܐܢܐ ܡܪܒܥܐ. ܐܚܢܝ ܕܝܗ مهم ܐܝܡܐ ܝܠܗ، ܗܘ ܛܠܒܐ ܡܢܢ ܐܫܟܚ ܚܕܝܘܬܐ، ܐܫܟܚ ܫܘܦܐ ܕܓܘܫܡܐ ܘܣܘܪܗܒܐ ܘܡܣܪܗܒܬܐ ܒܬܪ ܫܒܥܐ ܪ̈ܘܦܦܐ. ܝܥܢܝ T ܥܕܢܐ ܕܗܘܝܐ 7. ܐܢܐ ܡܐ ܕܐܟܝ ܡܦܠܛܢ ܠܗ؟ ܕܐܟܝ ܐܡܪܚ، ܐܝ ܐܬܐ ܕܫܘܦܐ ܕܓܘܫܡܐ. ܡܐ ܛܠܒܐ ܡܢܢ؟ ܗܘ ܛܠܒܐ ܡܢܢ T of 7. ܐܝܕܢ ܕܐܡܪܢ S of 7 ܦܝܫܐ 7 ܐܣ 4 ܒܨܪ 3 7 ܡܪܒܥܐ ܝܬܝܪ 2. ܘܦܠܛܐ ܠܢ ܟܡܐ؟ 7 ܐܣ 4 حاسبة، ܓܪܓ حاسبة. ܡܦܠܛܚ ܠܗ 7 ܒܘܬ 7، ܒܘܬ 7، ܒܘܬ 7، ܝܥܢܝ ܐܝܬܠܢ X ܒܘܬ X ܐܣ Y. ܡܬܒܢ 7، ܡܚܢ حاسبة XY، ܡܚܚ 4، ܦܠܛܐ ܠܢ 7 ܒܘܬ 4. ܒܣܪ، 3 ܒܘܬ 7 ܡܪܒܥܐ ܓܪܓ ܥܒܕܢ، 7 ܡܪܒܥܐ ܟܡܐ 49، ܚܪܬܐ ܥܒܕܢ ܒܘܬ 3، ܝܬܝܪ 2. ܐܝܐ ܦܠܛ ܠܢ ܗܕܟܐ ܫܘܦܐ ܕܡܬܪܐ. ܠܝܬ ܕܐܬ ܟܠ ܢܒܠܢ ܕܪܣܐ ܒܚܙܚ ܟܡܐ ܦܠܛ ܠܢ 7 ܐܣ 4 ܘܗܕܟܐ. ܐܝܐ ܒܬ ܥܒܕܢ ܐܣܐ، ܐܢܐ ܒܬ ܥܒܕܢ ܐܣܐ ܘܚܪܬܐ ܒܣܪ 3، ܝܥܢܝ ܥܦܘ 3 ܘܚܪܬܐ ܝܬܝܪ 2. ܦܠܛ ܠܢ ܫܘܝܘܬܐ ܕܝܗ ܚܙܚ ܗܕܟܐ ܡܬܪܐ. ܫܘܦܐ ܕܝܗ ܪܚܩ ܠܗ ܒܬܪ ܡܐ؟ ܒܬܪ ܫܒܥܐ ܪ̈ܦܦܐ. ܕܝܐ ܐܢ ܛܠܒ ܠܗ ܣܘܪܗܒܐ ܟܡܐ ܝܠܗ. ܐܟܐ ܐܡܪ ܫܘܦܐ ܕܓܘܫܡܐ ܠܗ، ܐܢ ܛܠܒ ܠܗ ܣܘܪܗܒܐ. ܣܘܪܗܒܐ ܡܢ ܣܢܝܩܐ؟ ܗܘ ܣܢܝܩܐ ܠ V of T. V of T ܡܐ ܝܠܗ؟ ܝܠܗ ܣܪܥܒܬܐ ܕ S of T. ܣܪܥܒܬܐ S of T. ܝܥܢܝ ܦܝܫܐ ܠܢ ܟܡܐ؟ ܣܪܥܒܬܐ ܕܝܗ 4 T ܡܩܦܣܐ ܒܣܪ 6 T. ܐܘܐ ܬܪܦܨܠܐ ܦܝܫܐ ܓܠܘܙܐ 6 T. ܐܟܐ ܝܬܝܪ 0. ܐܘܐ ܡܐ ܗܘܐ ܠܢ؟ V of T ܦܝܫܐ 4 T ܡܩܦܣܐ ܒܣܪ 6 T. ܐܘܐ ܝܠܗ ܣܘܪܗܒܐ ܡܐ ܥܕܢܐ؟ ܓܘ ܟܠ ܪܦܦܐ، ܟܠ ܥܕܢܐ. ܕܝܐ ܡܐ ܕܐܡܪ ܗܘܐ ܠܢ T ܗܕܟܐ، ܐܝܡܢ T ܫܘܝ 7، ܐܢܐ ܡܬܘܢ ܕܐܡܪܢ V of 7 ܦܝܫܐ 4 7 ܡܩܦܣܐ ܒܣܪ 6 ܒܘܬ 7. 7 ܡܩܦܣܐ ܦܝܫܐ 7 ܒܘܬ 7 ܒܘܬ 7. ܚܪܬܐ ܒܬ ܥܒܕܢ ܒܘܬ 4 ܒܣܪ 42. ܐܝܐ ܫܘܝܘܬܐ ܕ V. ܚܪܬܐ ܡܐ ܛܠܒܐ ܡܢܢ؟ ܗܘ ܛܠܒܐ ܡܣܪܗܒܬܐ. ܡܣܪܗܒܬܐ ܒܬ ܐܡܪܚ A of T ܝܠܗ ܣܪܥܒܬܐ ܕܐܝܐ ܐܬܐ. ܣܪܥܒܬܐ ܕܐܝܐ ܐܬܐ. ܐܝܕܢ ܦܝܫܐ 12 T ܡܪܒܥܐ ܒܣܪ 6. ܐܘܐ ܝܠܗ ܡܣܪܗܒܬܐ ܓܒ ܟܠ ܪܦܦܐ. ܕܝܐ ܐܢ ܗܘܐ ܐܝܡܢ T ܫܘܝ 7، ܐܢܐ ܡܬܘܢ ܫܘܦܐ ܕܟܠ T، ܦܝܫܐ A of 7، ܦܝܫܐ 12، 7 ܡܪܒܥܐ ܒܣܪ 6. 7 ܡܪܒܥܐ 49، ܒܬ ܥܒܕܢ ܒܘܬ 12. ܘܚܪܬܐ جواب ܕܝܗ ܟܡܐ ܦܠܛ؟ ܒܬ ܥܒܕܢ ܒܣܪ 6. ܐܘܐ ܦܠܛ ܠܢ ܡܐ؟ A of T. ܛܘܦܣܐ ܗܕܟܐ ܒܝܗܒܠ ܠܢ. ممكن ܝܗܒܠ ܠܢ ܕܐܟ ܕܐܘܐ ܛܘܦܣܐ ܬܠܬ ܬܢܝ ܡܘܚܕܕܐ، ܝܥܢܝ ܦܠܛ ܠܝ S of T، S of 7، ܘ V of 7، ܘ A of 7. ܝܥܢܝ ܓܘ ܪܦܦܐ ܕ7 ܡܦܠܛ ܠܢ، ܘممكن ܛܠܒ ܠܢ، ممكن ܒܣ ܚܕ ܛܘܦܣܐ ܝܗܒܠ ܠܢ. ܝܥܢܝ ܚܕ مطلب، ܐܡܪ مثلا ܦܠܛ ܠܝ ܣܘܪܗܒܐ ܕܝܗ ܟܡܐ ܝܠܗ، ܝܢ ܣܪܗܒܬܐ ܕܝܗ ܟܡܐ ܝܠܗ. ܐܢ ܝܗܒܠ ܠܢ ܗܘ ܐܬܐ ܘܐܡܪ ܫܘܦܐ ܕܓܘܫܡܐ ܟܡܐ ܝܠܗ، ܒܣ ܛܠܒ ܫܘܦܐ ܕܓܘܫܡܐ، ܐܢܐ ܐܘܐ T ܡܬܘܢ ܓܘ ܕܐܝܐ ܐܬܐ. ܫܘܦܐ ܕܟܠ T ܡܬܘܢ 7. ܐܢ ܛܠܒ ܠܗ ܣܘܪܗܒܐ، ܐܢܐ ܫܘܦܐ ܕܥܒܕܢ ܣܪܥܒܬܐ، ܘܗܘ T ܡܬܘܢ ܓܘ ܣܘܪܗܒܐ، ܓܘ V. ܫܘܦܐ ܕܟܠ T. ܐܢ ܛܠܒ ܠܗ ܡܣܪܗܒܬܐ، ܐܢܐ ܫܘܦܐ ܕ7، ܫܘܦܐ ܕܟܠ T ܡܬܘܢ 7 ܓܘ ܡܐ؟ A of T. A of T ܡܐܝܟܐ ܒܚܢܚ ܠܗ؟ ܡܣܪܥܒܬܐ ܬܪܝܢܬܐ ܠܐܬܐ ܕ S of T. ܝܢ ܣܪܥܒܬܐ ܩܕܡܝܬܐ ܠܐܬܐ ܕ S of T. ܗܠ ܐܟܐ ܦܪܩܐ ܝܠܗ ܕܪܫܢ، ܚܪܬܐ ܬܡܡܚ ܕܪܫܐ ܕܐܬܐ.